เกมีเนี่ยแรงวันมีเนี่ยยังยิ่งสิบปีสองสิบแห่งดีมานี่แทงจ้าเลยสิบปีสองลีดองวุ่นจีฮะสานายกับเจ้าลับีอันยาสุกะสามจุดต้องดีจ้าเลยลูกสักแค่อัตวินนี่แทงจ้าดูกับโยป่าเลยสักแค่ยังจีเนี่ยเนี่ยพัตเตอร์ลูปีกเรื่องลากเรื่องกะแรงวันมีเนี่ยตัวที่โอชัยมูทันตัวยาจังจ้าเข้าไปแม่อากูยิ้มยาแค่ตีบุลูสักแค่โอคุตาสอดท้องกับโยป่าเลยก็เสียดละปัญหาเลยจันโอดูอะไรว่าพี่เลยจันโอสานายกขาด้วยทุกสิ่งมาแล้วไม่ทุกสิ่งมาจันโอรู้ถึงทางระบบสานายกขาต้องได้เอามาเลยสายสันทันบอกต้องมีรอดูรอดไปเส้นเดียวบอกยี่เนี่ยทำไมยี่เนี่ยมาเจอไม่ได้คู่ที่มาบ้ามาเลยพี่มาบอกเลยคู่เลยไอ้ดูเส้นละปัญหาเลยพ่อมาเลยโอ้สานายกขาเลยมาลาบุจะช่วยอะไรงานเนี่ยจะช่วยสามเจ้าเนี่ยไปสานี่เลยคู่เยาวชนลูกผู้ชายที่เนี่ยสุยากาสังเกตุเยาวชนยังก้าสันนัยกาทบันเข้าบาร์เลยดูการเดียวกันสาวนี้ด้วยสังเกตุจีมาตายลูกลูกกันจาระบ้ากับอีกกาลามาโรลูกกันคนนั้นสาบานอะไรด้วยตัวอุตเวนี่ลูกนี่สาวด้วยมันสีรบาบูที่ลูกจีนี่มาทบันมึงนี่สมัครเพียงลูกสิบสองสังเกตุมันนี่ท่านเนี่ยน้ำมุมก้าอาราฟิอุกุปยาบาร์เลยสาวนี้อ่ะเข้าเพียงแล้วว่าสุยามุท่าสุยามุท่าเลยไปบุกไม่ยากละว่าเสร็จแล้วสิว่าไม่จ้ะยี่จีร่าเลยที่สานายกาด้วยตัวที่สิบสามหนึ่งแล้วที่พี่ดูเรื่องบ่เนาะก็เล่าแค่แค่พี่จ้าเลยดิจะช่วยเราเวชานั่นหรือช่วยเราว่าเวชานั่นเนี่ยรู้ได้อันยังไงบ่เนาะเราที่แค่แค่แค่สิ่งเนี่ยใช่ไหมเราไปบุ้มเนี่ยรู้อันเดียวกูอ่ะก็ไปกล่าวมาสุยากาเล่นลุลสารีกูทั่วไปเนี่ยสี่สิ่งด้วยสี่บาร์เลยถ้าเป็นแม่สักแค่ตัวเองเนี่ยท่านเนี่ยดูดีกูที่รู้ทั่วไปแค่ดำยมสี่บุลูสักแค่ต้องแข่งกับพี่บาร์เลยแค่ตัวนี้เด้อทุกคนเดี๋ยวกูสุยานะลุมุพวยสิเดกะวัยวงกุญญีปีนายแม่ลุเจ็กขาตักไขมุเจสัยสัญญาปูตวยสาวจีคอมมิตี้ GMC เยอายาบอภวยวินนันซีวากาญอนเล่นนี่บาระပြီးတော့ဒီမှာဆိုရင်လူကဲ့ပြန်ဌာနပေါ့နော်အထူးသဖြင့်ပေါ့နော်ရှိတယ်ဒါဝလူမှုဝန်ကြီးလည်းရှိတယ်ပေါ့နော်ကျမတင်တယ်သူတို့သိနေဆိုရင်တော့သူတို့လည်းအချိန်မြွေးပြန်ပြီးတော့ကုညီဆောင်ရွက်ပေးလိုက်မယ်လို့ကျမယူဆတယ်ပြီးတော့ CBO ဆဲဆိုတွေမှာလည်းပေါ့နော်အစိုးရနေပြီးတော့တက်ကျက်တွေမရှိလို့ဆိုရင်လည်း CBO ဆဲဆိုတွေ NGO တွေရှိတယ်ပေါ့နော်ကိုယ့်ရဲ့ပြည်နယ်တွေမှာလည်းရှိတယ်ဟိုဘယ်လိုကုညီဖန်ပိုးနိုင်တယ်လဲပေါ့နော်အဲ့ဒီအနေထားလေးနဲ့ပေါ့နော်အကူအညီတောင်းမယ်အသိပေးမယ်ဆိုရင်တော့ဝဲလို့ပြကြမိမယ်လို့ထင်ပါတယ်။ကင်းပြင်းတဲ့အစိုးရဖွဲ့လူမှုရေးဝန်ကြီးဦးဘူဘူဝေမောင်ကို RFA ကဖုန်းနဲ့ဆက်သွယ်မေးမြန်းခဲ့ပေမဲ့ပြန်လည်ဖြေကြားခြင်းမရှိခဲ့ပါဘူး။စောင့်ဝင်ရခက်ခဲနေလို့စကန်တွင်နေတဲ့ကြသူတွေကမိမိတို့ဇာတိရွာကိုပြန်လည်နေထိုင်ကြခြင်းပေမဲ့မြေမြုပ်မိုင်းအန်ဒီယာရှိနေလို့ပြန်ဖို့မဝင်ရကြပါဘူး။မြေမြုပ်မိုင်းအန်ဒီယာမရှိတော့ရင်စကန်နေပြည်သူအများစုကနေရပြန်လို့ရင်ကြတယ်လို့ကင်းပြင်းနဲ့ကင်းစားပေးနေရင်ချင်းမှုဥက္ကဋ္ဌစော်အေးများကပြောပါတယ်။ကိုယ်ဝိရဖြစ်နေတယ်ခေါနာခေါနာအလှူရှင်နေရလဲဟလာပြတ်တောင်ပြတ်တောင်ဖြစ်နေတယ်သူတို့ဒုက္ခရတော့အဓိကတော့နော်ဖြစ်ရှင်းတဲ့နေရာကိုရနေရာသစ်ချပေးလိုက်ချပေးလိုက်တကယ်လို့ပြန်နိုင်တဲ့လူကိုစီစဉ်ပေးလိုက်ပြန်နိုင်အောင်နော်လူတိုင်းလူတိုင်းကဥမာရွာတိုင်းရွာတိုင်းမှာအိမ်နဲ့ယာနဲ့ရှိပြီးမဲ့လို့တချို့ကဟလာချီသလိုအိမ်နဲ့တနေ့လို့တနေ့စားရလဲပါတယ်လေအမျိုးမျိုးကိုဒါပေမဲ့သူတို့ရဲ့စန္ဒအတိုင်းဖြစ်ချင်မှဖြစ်မှာပေါ့ကဲရော့ခန်းတို့ကိုဒီရောမနီအကောလို့ဆိုလဲအကောလို့နေရမနေမယ်အကောလို့ပြန်ဆိုတဲ့ခါကျတော့ပြန်ရမှာကျင်းသေးတယ်ဒါတော့အချိန်နေပေးအဲ့ဒါလေးတစ်ခုပေါ့ဒီဇင်ဘာလ10ရက်နေ့နဲ့မှာစကန်ကိုကရင်ပြည်နယ်နေဆိုင်ရာနဲ့လုံရဲဝန်ကြီးပုံမကြီးညိုမင်းနောင်လာရောက်ခဲ့ပြီးစကန်ပြင်ပမြန်ညွန့်ရက်ွက်မှာနေရာချတာပြနိုင်ရေးစီစဉ်နေကြောင်းအတိပြခဲ့တယ်လို့စကန်ဥက္ကဋ္ဌစောထွန်းကပြောပါတယ်2016ခုနှစ်စက်တင်ဘာလမှာတမတော်နေကြားဆောက်တာနဲ့ခွက်ထွက်ဒီဂီဗီဒီယိုကြားတိုက်ပွဲများဖြစ်ပွားခဲ့တဲ့အတွက်ဥအိတ်စွန့်ခွာတက်ပြတဲ့ဒေသခံစုစုပေါင်း4000ကျော်ဟာမြန်ယူစီပေးဆောင်စခန်းတစ်ခုမှာလာရောက်ခုလုံနေကြတာဖြစ်ပါတယ်။မြန်မာနိုင်ငံအစ်စ်တောင်ပိုင်းတွေမှာပြည်တွင်းနေရာပြောင်းဆွေနေရသူတွေ36000ကျော်လောက်ရှိသေးတယ်လို့ဆွစ်ဇာလန်နိုင်ငံဂျီနီဗာအခြေဆိုင်ပြည်တွင်းနေရာပြောင်းဆွေနေရမှုစောက်ကြီးအဖွဲ့ IDMC က2019ဒီဇင်ဘာလမှာထုတ်ဝေတဲ့အစီရင်ခံစာတစ်စောင်မှာဖော်ပြထားပါတယ်။ချုပ်ကတော့တော်တော်နေတဲ့မှာခိုးအောင်နေကြဆဲဖြစ်တယ်လို့တချို့တွေကတော့သူတို့စာနာမရှိပဲအစီအစဉ်တွေအတိုင်းနေထိုင်ကြရပြီးအမဲစုကပဲဒုက္ခသည်စကန်တွေထဲမှာရှိနေတယ်လို့ဖော်ပြထားပါတယ်။ထိုင်းနိုင်ငံကဒုက္ခသည်စကန်ပေါင်း9ခုမှာတော့လူကြီး9000ဝန်းကျင်ရှိနေတာပါ။မြန်မာနိုင်ငံမှာဒီမိုကရေစီဖော်ဆောင်နေပြီဆိုပေမဲ့အဲ့ဒီစကန်တွေကနေပြည်တွင်းကိုပြန်လာကြသူ1000နီးပါးပဲရှိနေသေးတယ်လို့အစီရင်ခံစာကဖော်ပြထားပါတယ်ခင်ဗျာ။